କାକା ବେ। ମିନାଜୀ ଗୁଟେ ନାଇଁ ଯେ ଭଲ୍ ବି ନାଇଁ ଲାଗ୍‌ସେ ବେ। ମୋର୍ ବି ତ ନାଇଁ ନି। ତାକୁ ହେଲା ମାଗବା। ମିନାଜୀ ଗୁଟେ ଦେ। ଏ ବେ, ମୋର୍ ବି ନାଇଁ ନି ବେ ମିନାଜୀ। ନେ, ଗୁଣ୍ଡି ଅଛେ, ନେ, ଦାବି ଦେ। ନେ ଆଉ। ଥିନେ ବି ନାଇଁ ନା ଭାଇ। ନାଇଁ ରେ, ନୂଆଟା ଆନି ନାନୀ କିଣିଥିଲି। ମୁଇଁ ବଣ୍ଡି ବି ନାଇଁ କରି ତୁଇ ଖାଇ ଦଉଛେ। ଏ ବା। ନେ, ତୁଇ ଟିକେ ମାର୍ ଦେ ନା। ମୁଇଁ ଟିକେ ମାର୍ ଦେଇଛି। ହଁ, ଦେ। ନେ। ଦେ, ମୋର୍ ଅଧା ସରେଇ ଦେଲ। ଏ ବା, ତୁଇ ସେମିତି କା ହୋ? ଓଇ, ମୁଇଁ ଯେମିତି କାଇଁ। ହଁ। ବେ କାକା, କାଇଁ ଯିବା ବେ ନା? ଏ, ଇଆଡ଼େ ବୁଲତେ ଯିବା ବେ। କାଇଁ ଗଲେ ବେ? ଏ ବାଡ଼ା। କିସ ହେଲେ ବେ? ନିଶା ହେଇଗଲା ବେ। ଏବେ ନିଶା ହେଇଗଲା? ଓ ବେ, ଗୁଣ୍ଡି ଖାଇକିନା ନିଶା। ଗୁଣ୍ଡି ଖାଇକିନା ନିଶା ହେଇଗଲା, ଏତେ ଜଲଦି ନା ବେ? ଓ ବେ। ଉଠ ବେ, ଉଠ, ଉଠ, ଉଠ। ମୁଇଁ ତତେ ଆଇ ନେଇ ଯିବି, ଆଇ ବାଡ଼ା। I, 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 I.